າວວັນນີ້ກັບມາດີສຸລິນ ວັນພະฤຫັດສະບະດີທີ 5 ມີນາຄົມ ພຸດທະສັກກະລາດ 2569 ເວລາ 9 ນາລິກາ 30 ນາທີ. ນາງ ວິລະວັນ ແສນຈັນ ສະຖິຕິຈັງຫວັດສຸລິນ ມອບໝາຍໃຫ້ນາຍ ຈີລະສັກ ອຸລາສາຍ ຜູ້ອຳນວຍການກຸ່ມວິຊາການສະຖິຕິ ແລະ ວາງແຜນ ພ້ອມດ້ວຍຂ້າລາຊະການສຳນັກງານສະຖິຕິຈັງຫວັດສຸລິນ ຮ່ວມປະຊຸມເຊີງປະຕິບັດການ ການຈັດທຳບັນຊີຂໍ້ມູນພາກລັດ ປະຈຳປີງົບປະມານພຸດທະສັກກະລາດ 2569 ຫົວຂໍ້ ການໃຊ້ງານລະບົບບັນຊີຂໍ້ມູນໜ່ວຍງານ ສຳລັບເຈົ້າໜ້າທີ່ດ້ານຂໍ້ມູນ ນະ ສຳນັກງານສະຖິຕິຈັງຫວັດສຸລິນ ຊັ້ນ 3 ສາລາກາງຈັງຫວັດສຸລິນ. ຈາກນັ້ນເວລາ 13 ນາລິກາ 30 ນາທີ ມອບໝາຍໃຫ້ນາຍ ຈີລະສັກ ອຸລາສາຍ ຜູ້ອຳນວຍການກຸ່ມວິຊາການສະຖິຕິ ແລະ ວາງແຜນ ພ້ອມດ້ວຍຂ້າລາຊະການສຳນັກງານສະຖິຕິຈັງຫວັດສຸລິນ ຮ່ວມປະຊຸມຄະນະທຳງານຂັບເຄື່ອນການພັດທະນາຄຸນນະພາບການບໍລິຫານຈັດການພາກລັດຈັງຫວັດສຸລິນ ນະ ຫ້ອງປະຊຸມຂ່າວສານຫອມ ຊັ້ນ 2 ສາລາກາງຈັງຫວັດສຸລິນ ໂດຍມີນາຍ ສະໄຫນ ເສີດສາຍ ຜູ້ອຳນວຍການກຸ່ມອຳນວຍການສຳນັກງານຈັງຫວັດສຸລິນ ເປັນປະທານໃນການປະຊຸມຄັ້ງນີ້.